महेदमधरायः निरुताय निरुतधारायः अग्निः वरुणावशिमधरायः वायुवे वायुधरायः वायुदेवताभ्यः उत्तरे हे धनधान्यं पातुः मां कुबेराय हरयः। ॐ सहस्रं विष्णुदेवताय ईश्वराय ସତ୍ୟ କଥା ରାମାବର ଏଥିରେ ସନ୍ଦେହ ଏଠୁ ଅନନ୍ତେ ଶୁଣ ସମାଚାର ନାଗପୁରେ ପଶିଲେ। ଅଗ୍ନି ପ୍ରଜ୍ୱଳିତଂ ବନ୍ଦେ ଜାତବେଦ ହୁତାସନହଂ अग्निः संकल्पित होम कर्म संकल्पित काले शुभं भवतु शुभं समस्त पक्ष। ପାନ ଅଛି ନା? ପାନପତ୍ର ଅଛି ନା? କଦଳୀପତ୍ର ଖଣ୍ଡେ ଦିଅନ୍ତୁ। ଓଁ ଭୂ ସ୍ୱାହା ଇଦଂ ଭୁବଃ ସ୍ୱଃ ସ୍ୱାହା ଇଦଂ ସ୍ୱଃ ତପ ସ୍ୱାହା ଇଦଂ ତପଃ ମହ ସ୍ୱାହା ଇଦଂ ମହ ଜନ ସ୍ୱାହା ଇଦଂ ଜନଃ ସତ୍ୟ ସ୍ୱାହା ଇଦଂ।